ສະບາຍດີທ່ານຜູ້ຊົມເນາະ, ຖືວ່າຄລິບນີ້ກະເປັນຄລິບທີ່ມາຮອດບ້ານຂອງປ້າຕຸ້ຍເຮົາແລ້ວ ພີ່ນ້ອງເອີຍເນາະ. ນີ້ເພິ່ນຈັດຫ້ອງຈັດອີ່ຫຍັງຕ່າງໆ. ອັນນີ້ເປັນບ້ານສວນບ່ອນຮັບແຂກພີ່ນ້ອງ, ສ່ວນບ້ານອັນໃຫຍ່ເພິ່ນຢູ່ໃນບ້ານພຸ້ນເນາະ. ຖືວ່າຢູ່ແບບນີ້ນີ້ແຫຼະ ໂອເຄພີ່ນ້ອງເອີຍ. ເບິ່ງທາງຫຼັງພີ້ພີ່ນ້ອງເອີຍ ພຸ້ນນະ ວິວງາມພີ່ນ້ອງ ສວຍງາມເລີຍພຸ້ນ. ໂອ້ ທາງນີ້ຄັກ ຄືກັບຢູ່ໃນວຽງວັງອັນໃດອັນໜຶ່ງເລີຍພີ່ນ້ອງ. ດຽວບ່າວນຳຈະໃຫ້ເບິ່ງເດີ ພຸ້ນ. ວ້າວ ໂອ້ຍ ມີໜອງປາ ໂອ້ ມີສຽງນົກເຂົາ ມີສາຍລົມ. ນີ້ ທາງຫຼັງເປັນໜອງປາ ເລິກເດ້ພີ່ນ້ອງເອີຍເນາະ, ໄດ້ກິນປາຕະຫຼອດປີເລີຍ. ຢູ່ໃນໜອງນີ້ກໍຈະມີຜັກຕົບພີ່ນ້ອງເອີຍ, ມີຜັກກະເສດເນາະ ພຸ້ນ ກວ້າງ ດິນຢູ່ 20 ກວ່າໄຮ່ພີ່ນ້ອງເອີຍເນາະ. ໂອ້ ມີຕົ້ນຕານອີກເດ້ ພຸ້ນນະ. ໂອ້ ໜ້າຢູ່ພັກຜ່ອນພຸ້ນນະພີ່ນ້ອງ, ສາຍລົມເຢັນ ສະຫງົບສະຫງຽມດີ ພຸ້ນ ສຽງນົກເຂົາ ພຸ້ນ. ໂທ້ ມາຜ່ອນຄາຍບັນຍາກາດແທ້ໆລະພີ່ນ້ອງ ແບບນີ້ນະເນາະ. ທຳອິດບ່າວບຸນນຳຄິດວ່າຊິນອນຄືນດຽວພີ່ນ້ອງເອີຍ, ແຕ່ມາເບິ່ງແລ້ວ ໂອ້ ພາບບັນຍາກາດດີ, ບ່າວບຸນນຳບາງເທື່ອຊິນອນສອງຄືນພີ່ນ້ອງເອີຍ. ຕອນນີ້ພີ່ຕິວກໍກຳລັງເດີນທາງມາແຕ່ກຸງເທບເລີຍພີ່ນ້ອງເນາະ, ເພາະວ່າບ່າວບຸນນຳຊິມາຢາມກັບສາວນົກເນາະ. ນີ້ ແລ້ວກະທາງປ້າຕຸ້ຍເພິ່ນກຽມທຸງນອນ ນີ້ ກຽມເດີນປ່າກັນພີ່ນ້ອງເອີຍ. ນັ້ນ ກຽມເດີນປ່າ. ໂອ້ ສຸດຍອດ. ອັນນີ້ແຫຼະລູກຫວ່ານນະແມ່. ນີ້ ສຸກຕົວເທົ່ານີ້ເລີຍນີ້. ນີ້ພີ່ນ້ອງເອີຍ ຄັກເນາະ, ມຸ້ງບໍ່ຖ້າໃສ່ເລີຍພີ່ນ້ອງເອີຍ. ອຸ່ນແລ້ວກໍຍຸງໄມ່ເຈາະ. ອໍ ໂອເຄ ໃສ່ຫົວ. ນີ້ ໂອ້ ສຸດຍອດເລີຍເນາະ ນີ້ ສຸດຍອດເລີຍ. ປ້າຊື້ ນີ້ ສາມຄອບຄົວ 10 ກວ່າອັນ. ເອົາ ແຈກໃຫ້ນ້ອງຫຼານ ເພາະວ່າຕໍ່ໄປຄິດວ່າມັນໜ້າຈະເກີດໄພພິບັດໃຫຍ່ ເພາະວ່າໄອ້ການສະຫຼັບຂົ້ວຂອງສະໜາມແມ່ເຫຼັກໂລກນະ ຕອນນີ້ຄື ຂົ້ວເໜືອ ໄມ່ໃຊ່ວ່າໄອ້ຂົ້ວໃຕ້ຂົ້ວເໜືອໄອ້ນັ້ນນະ ຄືອັນນີ້ມັນມອງໄມ່ເຫັນ ແຕ່ ຄັບ ສະໜາມແມ່ເຫຼັກ ຂົ້ວສະໜາມແມ່ເຫຼັກມັນ ຕອນນີ້ຂົ້ວເໜືອກໍເດີນມາເກີນຄຶ່ງລະ. ຄາດວ່າໜ້າຈະໄມ່ຊ້າ ໜ້າຈະໄມ່ເກີນ 4-5 ປີອະ ຄິດວ່ານະ. ແຕ່ຕອນນີ້ມັນກໍຢູ່ໃນລະຫວ່າງເກີດຢູ່ ແຕ່ແບບວ່າຊ່ວງສຸດທ້າຍເນີ້ຍ ມັນຈະຮຸນແຮງ ກໍຄືຖ້າມັນສະຫຼັບຂົ້ວ ມັນຈະເກີດໄອ້ ນາຊາເຂົາກໍບອກແລ້ວວ່າມັນຈະເກີດໄອ້ ອະໄລນະ ໄອ້ຍຸກນ້ຳແຂງເລັກອະ. ຄືໂລກມັນເກີດມາແລ້ວຫ້າຄັ້ງ ຄັ້ງນີ້ຄັ້ງທີຫົກ ທີ່ວ່າ ແຕ່ຄົນກໍໜ້າຈະຕາຍກັນເຍອະ. ໂອ້ ເພາະວ່າ ແຕ່ຕາຍເພາະນ້ຳ. ເພາະວ່າພໍເຖິງຊ່ວງນັ້ນເນີ້ຍ ຄືຝົນກໍຈະຕົກເຍອະ ແລ້ວນ້ຳໃນດິນທີ່ແບບ ຕອນແຮກປ້າກໍໄມ່ຮູ້ຫຼອກ ນັກວິທະຍາສາດເຂົາບອກວ່າ ໄອ້ນ້ຳໃນດິນພໍຕົກປຸບ ໄອ້ຂ້າງລ່າງມັນກໍຊຶມຂຶ້ນມາດ້ວຍ ແລ້ວກໍພໍເຖິງຕອນນັ້ນນີ້ຈະໜາວມາກ ປ້າຕຽມເສື້ອກັນໜາວໄວ້ເຍອະແຍະເລີຍ ເພາະວ່າພໍສະຫຼັບຂົ້ວປຸບ ຂອງເຮົານີ້ ຢ່າງປະເທດໄທນະ ມັນຈະກາຍເປັນເມືອງໜາວເລີຍນະ. ອໍ ມັນຈະກາຍເປັນເມືອງໜາວເລີຍ ລາວກໍຢູ່ຕິດກັນນີ້ກໍໄມ່ພົ້ນຫຼອກ. ເໝືອນກັນເນາະ. ໂອ້ ຄືຢ່າງວ່າ ຕອນນີ້ເຮົາມາດູກໍຄ່ອນຂ້າງຈະປ່ຽນໄປເຍອະເນາະ. ຂະໜາດວ່າເດືອນ 11 12 ນີ້ຍັງມີຝົນເນາະ. ມັນໄມ່ປົກກະຕິ ເຫັນໄໝ? ມັນບໍ່ປົກກະຕິລະ. ອາກາດຈະແປປວນ ແລ້ວຝົນກໍແບບ ມັນເໝືອນໄອ້ເຣນບອມອະ ຝົນບອມ ກໍຄືພໍຕົກບາງຄັ້ງນີ້ ຕົກຊົ່ວໂມງດຽວ ຕົກຢູ່ທີ່ດຽວນີ້ ຊົ່ວໂມງດຽວກໍຖ້ວມໄດ້. ດຽວນີ້ມັນໄມ່ປົກກະຕິ ໄມ່ປົກກະຕິ. ໃຊ່ຄັບ. ເຖິງຊ່ວງນັ້ນມາ ປ້າຕຽມຕັ້ງນານແລ້ວ ຈະມີຖົງເປ້ໃຫ້ທຸກຄົນ ໃນນັ້ນຈະມີຫຢູກຢາ ມີເຄື່ອງໄອ້ສຸຂະພັນ ມີເຄື່ອງໄອ້ທີ່ວ່າຊື້ເປ້ ແລະຊື້ໄອ້ພວກນີ້ໃຫ້ທຸກຄົນ. ໂອ້ ສຸດຍອດເລີຍກັນ. ເວລາໜີໄພກໍຄືວ່າໄມ່ເດືອດຮ້ອນ ໄມ່ເດືອດຮ້ອນມາກ ກໍຄືວ່າ ຄືເດືອດຮ້ອນເໝືອນກັນ ແຕ່ມັນກໍຈະບັນເທົານ້ອຍໜ້ອຍເນາະ. ຄັບ. ໜ້ອຍ ພວກຢາ ນີ້ປ້າມີຢາໄອ້ໃນສະໝຸນໄພໃນນີ້ ພວກແກ້ໄຂ້ ພວກໄອ້ແກ້ທ້ອງເສຍ ພວກໄອ້ຢາໃສ່ແຜ ກໍຄືຖ້າຫາກວ່າຍັງຢູ່ໃນບໍລິເວນນີ້ໄດ້ນີ້ ຄື ໃນຫຼວງທ່ານ ຣ.9 ນະ ທ່ານກໍບອກວ່າຢູ່ເໜືອລະດັບນ້ຳທະເລໃຫ້ໄດ້ຢ່າງນ້ອຍ 100 ກວ່າໂລ ແຕ່ຂອງເຮົານີ້ຢູ່ເໜືອລະດັບນ້ຳທະເລ 70 ໂລ ຕົງນີ້ນະ ແຕ່ຈິງໆແລ້ວ ຟັງຂອງອາຈານປິຍະຊີບນີ້ທີ່ເຂົາສຶກສາມານານນະ ເຂົາບອກ ຊ່ວງທີ່ມັນສະຫຼັບຂົ້ວ ນ້ຳທະເລມັນຈະກະຊອກ ກໍຄືເໝືອນນ້ຳໃນກະລະມັງອະ ທີ່ເຮົາກະແທກອະ ກະແທກຕອນແລກນ້ຳກໍຈະກະຊອກຂຶ້ນເຍອະ ແລ້ວກວ່າມັນຈະລົງ ເຮົາຈະຕ້ອງໄປຢູ່ທີ່ສູງປະມານສັກ 400-500 ເມດອະ. ທີ່ໂນ່ນມີພູເຂົາເຍອະ ແລ້ວກໍເນາະ ມີຖ້ຳເຍອະ ສະບາຍມາກເລີຍ. ທີ່ນີ້ຖ້ຳໄມ່ຄ່ອຍມີ. ຖ້າມີຖ້ຳເຍອະນີ້ ລັງສີຕ່າງໆ ລັງສີໄມ່ໃຊ່ມີແຕ່ໄອ້ພວກໄອ້ສົງຄາມນະ ພວກລັງສີຈາກໄອ້ດວງອາທິດ ຈາກໄອ້ນີ້ກໍເຍອະ. ຖ້າມີຖ້ຳເຍອະນີ້ຢູ່ໄດ້ສະບາຍ. ກໍຍັງວ່າອິດສາຄົນລາວຢູ່ ແຖວນີ້ຫາຖ້ຳໄມ່ເຈີ. ປ້າໄປຊອກຫາຖ້ຳມາໝົດແລ້ວ ປ້າກໍເລີຍ ອັນນີ້ ໄປສ້າງເຊຟເຮົາສ໌ໄວ້ຕົງໂນ້ນ ວັດປ່າ. ຄັບ ກໍໝົດໄປ 3-4 ແສນ ໄປສ້າງ ໂອ້ ໄວ້ ແລ້ວກໍຕຽມຂອງ ຕຽມ ທີ່ວັດໂນ້ນກໍມີຄົນມາສ້າງໄວ້ເຍອະນະ ເພາະວ່າເຂົາຈະຮູ້ໝົດເລີຍ ນັກວິທະຍາສາດອະ ຈຸດໄຫນທີ່ມັນຈະພົ້ນນ້ຳ ເຂົາຈະຮູ້ ເຂົາຮູ້ໝົດແລ້ວ. ນາຊົງນາຊາເຂົາກໍຮູ້. ໂອ້ ເປັນບົດຮຽນອັນລ້ຳຄ່າເລີຍ. ຄືຢ່າງນີ້ແຫຼະພີ່ນ້ອງເອີຍ ກໍຖືວ່າທຸກຢ່າງບໍ່ມີຫຍັງແນ່ນອນນະແມ່ເນາະ. ໃຊ່ ໃຊ່. ແລ້ວກໍທຸກຢ່າງທີ່ມັນຈະເກີດ ເມື່ອມັນເກີດມັນກໍຕ້ອງ ເລື່ອງທຳມະຊາດນີ້ມັນຕ້ອງຫ້າມບໍ່ໄດ້. ຕອນນີ້ກໍຄືລະບົບນາຊານີ້ຈະແນ່ນອນເດ້ ຄືດັ່ງທີ່ແມ່ວ່າຫັ້ນແຫຼະ. ຂະໜາດວ່າດວງດາວແຕ່ລະດວງທີ່ຈະເຄື່ອນມາໃກ້ໂລກອີ່ຫຍັງຕ່າງ ເຂົາກໍຮູ້ໝົດເນາະແມ່ເນາະ. ຮູ້ ຮູ້. ສະແດງວ່າການຄາດຄະເນນີ້ແນ່ນອນເລີຍ. ໂອ້ ລູກກໍຊິໄດ້ໄປພຸ້ນ ກໍຊິໄດ້ໄປກະກຽມແບບແມ່ເດ້. ຈະໄດ້ກະກຽມກັນເປັນບົດຮຽນ ສ່ຳກັບມາເຂົ້າໂຮງຮຽນເລີຍ. ໂອ້ ເກັ່ງຫຼາຍແມ່ ຂອບຄຸນຫຼາຍໆ. ດຽວເຢັນໆກໍຈະເລົ່າໃຫ້ຟັງ ແລ້ວຈະໃຫ້ດູເປ້ ໄອ້ໃນເປ້ນີ້ຄືມັນຈະຕ້ອງມີຂອງຍັງຊີບອະໄລໝັ້ງ ເພາະເຖິງຕອນນັ້ນເນີ້ຍ ເວລາມັນເກີດຂຶ້ນເນີ້ຍ ຄືມັນຈະເກີດອະໄລບ້າງ. ປ້າຊື້ໜັງສື ໜັງສືເຫຼັ້ມລະ 4000 ນະ. ໜັງສືກ່ຽວກັບໄອ້ນີ້ມັນໜາ ແບບໄປມາອ່ານ ນັ່ງອ່ານ ນັ່ງສຶກສາ. ມາດູການຄາດຄະເນຂອງນາຊາ ແລ້ວກໍຄຳທຳນາຍຂອງບັນດາຫຼວງປູ່ຫຼາຍໆທ່ານເນາະ. ໂອ້ ຄືຢ່າງນັ້ນລະ ໜ້າເປັນຫ່ວງເນາະ. ໂອ້ ໂດຍສະເພາະກຸງເທບນີ້ຕິດກັບທະເລເລີຍໃຊ່ໄໝແມ່? ກຸງເທບນະ. ໃຊ່ ມັນເປັນທະເລເກົ່າ ແລ້ວມັນເໝືອນທີ່ລຸ່ມທີ່ດອນ ເໝືອນແບບ ຄືເມື່ອກ່ອນນີ້ທະເລມັນມາເຖິງນະຄອນສະຫວັນ ໄອ້ນັກວິທະຍາສາດເຂົາກໍໄອ້ນີ້ ເຂົາເຈີຟອສຊິລໄອ້ຂ້າງໃຕ້ໄອ້ດິນນັ້ນນະ. ເຂົາບອກວ່າມັນເປັນທະເລເກົ່າ ເສັດແລ້ວກໍມັນຄ່ອຍໆ ນ້ຳໄຫຼຊາຍມູນນະເນາະ ໄປເລື້ອຍ ແລ້ວກໍທີນີ້ ພໍເຖິງເວລາປຸບ ມັນຈະກັບຄືນ. ເອີ ມັນຈະກັບທີ່ເກົ່າ ມັນຈະກັບທີ່ເກົ່າ ມັນຈະກັບທີ່ເກົ່າ. ເອີ ກໍໜ້າເປັນຫ່ວງເນາະ ແຕ່ກໍລູກກໍດີໃຈທີ່ວ່າໄດ້ຢູ່ຝັ່ງນັ້ນ ກໍເປັນເນີນເຂົາສູງເນາະ. ກໍຄາດຈະຊິມີໂອກາດລອດຢູ່ພໍສົມຄວນເນາະ. ສູງ ແລ້ວມີໄອ້ຕົ້ນໄມ້ ຖ້ຳ ຕົ້ນໄມ້ເຍອະ. ເອີ ຕົ້ນໄມ້ເຍອະ. ລັງສີຈາກດວງອາທິດ ຫຼື ຈາກສົງຄາມເນີ້ຍ ມັນກໍຈະຊ່ວຍລົດທອນໄອ້ຕົງນີ້ໄດ້ເຍອະ. ແລ້ວມີຖ້ຳຢູ່ຢ່າງນັ້ນນະ ມີຖ້ຳເຍອະ. ປ້າຕິດຕາມໄອ້ພວກຢູທູບທາງລາວນະ ເຫັນຖ້ຳເຍອະແຍະເລີຍ. ຄັນວ່າຮອດລະຍາມນັ້ນ ຄັນວ່າ ໂອ້ ຖ້າເປັນຈັ່ງໃດຢາກໄປພັກຜ່ອນນຳລູກ ກະໄປຫາລູກເດີ ລູກຍິນດີຕ້ອນຮັບແມ່ ລູກຍິນດີຕ້ອນຮັບທຸກຢ່າງ ເພາະວ່າພີ່ນ້ອງ ອັນນີ້ແຫຼະສິ່ງທີ່ເຮົາບໍ່ຄາດຄິດ ມັນບາງເທື່ອມັນກະອາດຈະເກີດຂຶ້ນ ເພາະວ່າວິທະຍາສາດຊຸມື້ມັນແມ່ນຢຳພີ່ນ້ອງເອີຍ ແມ່ນຢຳອີ່ຫຼີເດ້ພີ່ນ້ອງ ຄື ກໍຄຳທຳນາຍຂອງຫຼວງปู่ທັງຫຼາຍກໍ ໂອ້ ໃຊ່ ເນາະ ມາຕາມນັ້ນເລີຍ. ແມ່ນ ມາຕາມນັ້ນເລີຍ ມາຕາມນັ້ນເລີຍ. ໄມ່ວ່າຈະເປັນ ໂອ້ ຫຼາຍໆຢ່າງ ແຕ່ວ່າກໍເກີດຫຼາຍຢ່າງແລ້ວແມ່ນເນາະ ທີ່ໄດ້ເຫັນລະ ນ້ຳຖ້ວມນີ້ ໃຊ່ ຝົນຜິດລະດູນີ້ ຈະເກີດສົງຄາມ ເກີດອີ່ຫຍັງມີໝົດລະນະ ເກີດມາໝົດລະ ຍັງແຕ່ນ້ຳຖ້ວມບັດນີ້. ເມື່ອກ່ອນພວກພາຍຸແຮງໆ ພວກທໍນາໂດ ພວກອະໄລບ້ານເຮົາໄມ່ມີ. ໄອ້ທີ່ມັນມີຂຶ້ນນີ້ ນັກວິທະຍາສາດເຂົາບອກກໍຄືເກີດຈາກໄອ້ສະໜາມແມ່ເຫຼັກມັນອ່ອນ ແລ້ວກໍແບບໄອ້ມັນຜິດປົກກະຕິອະເນາະ. ເມື່ອກ່ອນໄມ່ມີອະ ຄືດຽວນີ້ນີ້ເຫັນໄໝນະ ພາຍຸເຂົ້າ ພາຍຸຮຸນແຮງແບບໄປ ເນາະ. ເມື່ອກ່ອນໄມ່ມີ ເຮົາໄມ່ເຄີຍເຫັນ. ແລ້ວກໍແຜ່ນດິນກໍໄມ່ຄ່ອຍໄຫວ ດຽວນີ້ນີ້ ໄຫວຕະຫຼອດເລີຍ. ໃຊ່ ໄຫວ ເປັນຫ່ວງພີ່ນ້ອງເອີຍ. ທີ່ນີ້ກໍ ທີ່ແຂວງໄຊຍະບູລີ ຄາວແລ້ວເນີ້ຍ ບ້ານລາວ ໄອ້ປ້າເອົາໄອ້ນັ້ນໄປປູກໄວ້ ບ້ານໄອ້ຕົງຫ້ອງນ້ຳນີ້ລາວແບບແຍກເຍອະເລີຍອະ. ໂອ້ ແຜ່ນດິນໄຫວນະ. ທີ່ແຂວງໄຊຍະບູລີ ໄອ້ຊ່ວງນັ້ນນະ ຢູ່ອັນເຂດອັນເມືອງໄຊສະຖານ ຕອນທີ່ມັນເກີດຕອນນັ້ນເດ້ ແຜ່ນດິນໄຫວກໍມີພີ່ນ້ອງເອີຍ. ຂຶ້ນມາແລ້ວກໍເສົ້າໃຈເນາະ ກັບສິ່ງທີ່ມັນຈະເກີດຂຶ້ນເນາະ ແຕ່ກໍເຮົາຕ້ອງ ເມື່ອ ກໍດີທີ່ວ່າຮູ້ຕົວນະແມ່ເນາະ ຮູ້ຕົວເຮົາກໍໄດ້ຈັດກຽມໄວ້ ບໍ່ວ່າຈະເປັນເຮືອ ບໍ່ວ່າຈະເປັນສະບຽງອາຫານ. ສຶກສາ ສຶກສາ ແລ້ວກໍ ໂອ້ຍ ລຸງນີ້ ແຟນປ້ານະ ຄຸຍເຂົາໄມ່ໄດ້ ເຂົາຫາວ່າປ້າບ້າ ແລ້ວກໍຄຸຍໃຫ້ເຂົາຟັງ ກໍສຶກສາ ກໍຄືຄິດວ່າມັນໄມ່ເປັນ ຄິດວ່າມັນ ຢ່າງນ້ຳຖ້ວມພາກເໜືອທີ່ແມ່ສາຍທາງໄອ້ໂນ້ນນະ ໃຄຄິດວ່າມັນຈະເກີດລະ ມັນໄມ່ເຄີຍມີເນາະ. ພາກເໜືອເນາະ. ພາກເໜືອນະ ດຽວນີ້ມັນກໍບອກ ມັນຜິດປົກກະຕິ. ປົກກະຕິລະ ໂລກລາວປ່ຽນໄປລະຕອນນີ້. ໃຊ່ ພີ່ນ້ອງເອີຍ. ໃຊ່. ຖືວ່າແນວນັ້ນລະພີ່ນ້ອງເນາະ ຖືວ່າຄລິບນີ້ບ່າວນຳຈະຂໍອະນຸຍາດຈົບຄລິບກັນພຽງສ່ຳນີ້ກ່ອນ ແລ້ວກໍເສົ້າໃຈພີ່ນ້ອງເອີຍ ມາເວົ້າເລື່ອງອັນ ທຸກສິ່ງທຸກຢ່າງທີ່ມັນຈະເກີດຂຶ້ນໃນລ່ວງໜ້າ ເຮົາກໍຕ້ອງໄດ້ ດີແລ້ວທີ່ພີ່ນ້ອງເອີຍ ໃຫ້ໄດ້ກຽມກັນລະມັດລະວັງ ແລ້ວກໍບ່າວນຳກໍຂໍຍິນດີທີ່ຕ້ອນຮັບ FC ຝັ່ງໄທທຸກໆທ່ານ ຖ້າວ່າມັນເກີດອີກ 4-5 ປີໃນຂ້າງໜ້າເນາະ ເກີດວ່າມີນ້ຳຖ້ວມ ເກີດວ່າມີລະດູໜາວຊີ້ ຢາກໄປພັກຜ່ອນນຳບ່າວບຸນນຳ ບ່າວບຸນນຳກໍຍິນດີຕ້ອນຮັບ ບ່າວບຸນນຳຈະສ້າງແຫຼ່ງທຸກຢ່າງເພື່ອເອົາໄວ້ຕ້ອນຮັບ FC ເພາະວ່າໄດ້ຮູ້ມາ ມາຄັ້ງນີ້ແຫຼະ ສ່ຳກັບ ຄືວ່າແຫຼະພີ່ນ້ອງເອີຍ ສ່ຳກັບເຂົ້າໂຮງຮຽນອີກ ກະຈ່າງແຈ້ງເລີຍເນາະ ແລ້ວກະທາງປ້າຕຸ້ຍເຮົາກະຮູ້ສຸດຍອດພີ່ນ້ອງ ມີການກຽມ ວາງແຜນໄວ້ລ່ວງໜ້າເປັນຢ່າງດີເລີຍ ເປັນຜົນດີເດ້ ເມື່ອມັນເກີດມາກໍຈະໄດ້ອົບອຸ່ນຄີງ ອົບອຸ່ນຮ່າງກາຍ ລູກເຕົ້າເຂົ້າອ່ອນ ໃຫ້ມີອາຫານ ມີສະບຽງ ມີຫຍັງທຸກຢ່າງເນາະພີ່ນ້ອງເນາະ. ກວ່າອັນ ແລ້ວມັນເຫຼືອຢູ່ອັນໜຶ່ງ. ໂອ້ ຂອບຄຸນຫຼາຍໆເດີ. ພວກໄອ້ຂອງຍັງຊີບທຸກຢ່າງນະ ໄອ້ໄຟແຊັກ ໄຟແຊັກນີ້ມັນໝົດເປັນແລ້ວເນາະ ພໍເຖິງມັນຈະເຂົ້າສູ່ຍຸກເກົ່າ ປ້າຈະຊື້ໄອ້ເໝືອນໄອ້ພວກທີ່ວ່າໄປທ່ຽວປ່ານະ ໄອ້ແຄມປ່າ ແລ້ວເຂົາຮຽກວ່າໄອ້ແມກນີຊຽມ ຫຼືອະໄລທີ່ ຂີດ ຂີດອະ ຢ່າງນັ້ນ ຊື້ໝົດອະ ຊື້. ສຸດຍອດຈັງເລີຍເນາະ. ຈັ່ງຊັ້ນເນາະພີ່ນ້ອງເນາະ ຄລິບນີ້ບ່າວນຳຂໍອະນຸຍາດກ່າວຄຳວ່າ ສະບາຍດີ. ໄປກິນຂ້າວກັນກ່ອນ ດຽວຈະຫິວຂ້າວ. ກາງວັນນີ້ດຽວຫາ